ဟိုဘက်သွားရရေထဲသွားရေထဲသွားရတယ်ကိုတော်ကောင်းနေတယ်မြေကြီးတဲ့တွေကရေထဲသွားကြရနော်ရန်ကုန်မှာမြေကြီးတက်မရဘူးဒီမှာတပောင်းမြေကြီးတက်ကြီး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 ပါဟိုဘက်ဟိုဘက်ဟိုဘက်ဒီကောင်သွားမှာဟိုဘက်ဒီကောင်ตัวซ่อลุอย่างยาไหนล่ะที่อยู่อะไรที่อยู่อ่ะมันอยู่ในอยู่